ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସନ୍ତୋଷୀ ହ୍ୟାଣ୍ଡଲୁମ୍ କେ। ଇହାଦେ ଶୀତଳ ଷଷ୍ଠୀ ଆସୁଛେ, ହେଥିର୍ ଲାଗି ପୁରା ସ୍ପେଶାଲ ସ୍ପେଶାଲ କଲେକ୍ସନ ଯାହା ବି ଆସିଛେ, ସବୁ ଗୁଟେ ଗୁଟେ କରି ଦେଖିଦେମା। ଅନିୟନ ପିଙ୍କ ରେ ଅଛି ନା? ଇଟାର ପ୍ରାଇସ୍ ରହେବା ମାତ୍ର 7100 ଟଙ୍କା। ଏଟା ଗୁଟେ ଷ୍ଟାର ସପ୍ଟାରେ ଅଛି। ହଁ। ଷ୍ଟାର ସପ୍ଟା, ଲହରୀ ସପ୍ଟା ଦେଖୁନ୍। ମାତ୍ର 7800 ଟଙ୍କା। ମାତ୍ର 7800 ଟଙ୍କାରେ ଆସିଯାଉଛି। ଏଟା ଡବଲ ଡବଲ ସପ୍ଟା ରହେବା। କାମ ପୁରା ଏଟା 120 କପଡ଼ା। ମାତ୍ର 9500 ଟଙ୍କାରେ। 9500 ଟଙ୍କାରେ। ଆଠ ବର୍ଡର ରେ ଆସିଗଲା, ଏଟା କଫି କଲର ରେ ଲାଇଟ କଲର କମ୍ବିନେସନ ଦେଖୁନ୍। ମାତ୍ର 7100 ଟଙ୍କାରେ। 7100 ଟଙ୍କାରେ ଆସିଯାଉଛି। ଏଟା ଡବଲ ସପ୍ଟାରେ ଅଛି ନା? ଡବଲ ସପ୍ଟାରେ ଅଛି। ଏଟା ରହେବା 7200 ଟଙ୍କାରେ। 7200 ଟଙ୍କାରେ ଆସିଯାଉଛି। ଦେଖୁନ୍, ଡବଲ ବର୍ଡର ଯେତେଟା କଲେକ୍ସନ ହେବା, ଗୁଟେ ଯୁଡ଼ି ଚାରଟା ସବୁ ଭେରାଇଟି ଉପରେ ଦେଖିଦେମା ନା? 6000 ଟଙ୍କା। 6000 ଟଙ୍କାରେ। 6000। ପିଙ୍କ କଲର ସାଙ୍ଗେ ରେଡ୍ ର କମ୍ବିନେସନ। ରେଡ୍ ଅଛି। ଏଟାର ପ୍ରାଇସ୍ ରହେବା ମାତ୍ର 5800 ରେ। 5800 ଟଙ୍କାରେ। ସପ୍ଟା ଡିଜାଇନ ଉପରେ ଦେଖୁନ୍, ସପ୍ଟା ଡିଜାଇନ ଏଇଟା ଗୋଟେ ମସ୍ତ। କଲର କାମ ଦେଖୁନ୍, ପୁରା ତେଜ ରହେବା, ପୁରା ସଫା ସଫା କାମରେ ଅଛି। ମାତ୍ର 5400 ଟଙ୍କାରେ। 5400 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ରାମା ଗ୍ରୀନ ରେ ଦେଖୁନ୍। ରାମା ଡିଜାଇନ ଦେଖୁନ୍, ପୁରା ମାନେ ବଡ଼ ଶାଢ଼ୀ ବାଗିର ଦିଶବା। ମାତ୍ର 4200 ଟଙ୍କାରେ। 4200 ଟଙ୍କାରେ ଏଇଟା ଆସିଯାଉଛି। ମିଲନ ଶାଢ଼ୀ ପୁରା 120 କପଡ଼ା ଅଛି। ଏଥିରେ ବ୍ଲାଉଜ ପିସ୍ ଅଛି। ଏଥିରେ ବ୍ଲାଉଜ ପିସ୍ ଅଛି? ବ୍ଲାଉଜ ପିସ୍ ମାତ୍ର 8300 ଟଙ୍କାରେ। 8300 ଟଙ୍କା। 6200 ଟଙ୍କାରେ। 6200 ଟଙ୍କାରେ ଆସିଯାଉଛି। 7400 ଟଙ୍କାରେ। 7400 ଟଙ୍କାରେ। ଏଇଟା ଗୋଟେ ମସ୍ତ ଅଛି ଡିଜାଇନଟା। 5500। 5500 ଟଙ୍କାରେ ଦେଖୁନ୍। ପେରେ ପେରେ ଉପରେ ଅଛି ନାଇଁ? ହଁ। ମିଲନ ସପ୍ଟା। ମାତ୍ର 7800 ଟଙ୍କାରେ। 7800 ଟଙ୍କାରେ। ଆଉ ଏଇଟା ଦେଖୁନ୍, ଦୁହି ବର୍ଡର ମଝିଟା ବାନ୍ଧ କାମ ହେଇଛେ। ଏଇ ଟାଇପ ରେ ତ ସମ୍ବଲପୁରୀ ଶାଢ଼ୀ ଆପଣମାନେ ଦେଖିଥିବେ, ଏଇଟା କଟନ ପାଟରେ ଆସିବ। ମାତ୍ର 6000 ରେ। 6000 ଟଙ୍କାରେ ଏଇଟା ଆସିଯାଉଛି। ପୁରା ଖାସ କଲେକ୍ସନ ଏଇଟା, ଏକଦମ ବଡ଼ ଶାଢ଼ୀ ଦେଖୁନ୍। ଏଇଟା ହଉଛି ଆଞ୍ଚଲ ଦେଖୁନ୍। ଆଞ୍ଚଲଟା ଦେଖୁନ୍, ଆଞ୍ଚଲ ତ ପୁରା ଗର୍ଜିୟସ କାମ ହେଇଛେ। ଏଟାର ପ୍ରାଇସ୍ ରହେବା ମାତ୍ର 10,200 ଟଙ୍କା। 10,200 ଟଙ୍କାରେ ଏଇ କଲେକ୍ସନଟା ଆପଣଙ୍କୁ ମିଳିଯିବା।